ງມືສະໄນເຮົາ ພີ່ນ້ອງເອີຍເນາະ. ກັບທັກທາຍສະບາຍດີພີ່ນ້ອງເອີຍເນາະ ມາພົບມາພໍ້ກັນອີກເນາະ ຢູ່ທາງວັດບ້ານເຮົາມື້ນີ້ເນາະ. ພາກັນລົງມາຊ້ອມຕິ. ໂອ້ຍເນາະ ຊ້ອມເຂົ້າກັນຍັງບໍ່ໄດ້ຢູ່ບາດນີ້. ໂອ້ ຈະຮອດມື້ແລ້ວ ແລ້ວແລ້ວບາດນີ້. ທາງມືກອງມືສະໄນເຮົາທາງນີ້ເນາະ. ຍັງບໍ່ໂອເຄຢູ່ບໍ່? ຊ້ອມຫຼາຍມື້ແລ້ວເນາະ. ລົງມາຊ້ອມໃສ່ກອງຈິງບາດນີ້ພີ່ນ້ອງເອີຍເນາະ. ຫຼັງຈາກທີ່ກອງທຳຮຽບຮ້ອຍເນາະ ກອງເຮັດຮຽບຮ້ອຍແລ້ວ ກໍລົງມາຊ້ອມໃສ່ທາງກອງເນາະ. ແຕ່ກີ້ແຕ່ກ່ອນເພິ່ນກໍຊິຊ້ອມໃສ່ທາງຕູ້ເນາະ ໃສ່ເຄື່ອງສຽງເນາະ. ມາຕອນນີ້ກໍຊ້ອມໃສ່ກັບກອງເນາະ ກອງຈິງພີ່ນ້ອງເອີຍເນາະ. ທາງເດັກໆແດ່ ຜູ້ໃຫຍ່ແດ່ເນາະ ຊ້ອມນຳກັນພີ່ນ້ອງເອີຍເນາະ. ມືກອງເຮົາກໍຜ່ອຍແລ້ວພີ່ນ້ອງເອີຍເນາະ ຫຼັງຈາກທີ່ພາກັນມາແຕ່ຫາປູຫາປາພີ່ນ້ອງເອີຍເນາະ ຫາຢູ່ຫາກິນເນາະ ກໍລົງມາຊ້ອມທາງວັດທາງວາເຮົາຄືເກົ່າເນາະ. ທາງກອງນີ້ຊິລົງມາເປັນສອງຄືນແລ້ວພີ່ນ້ອງເອີຍເນາະ. ແນ່ ເມື່ອຍແລ້ວ ເມື່ອຍແລ້ວ ເມື່ອຍແລ້ວ. ເຊົາເມື່ອຍ ເຊົາເມື່ອຍຊະເນາະ. ພີ່ນ້ອງເອີຍເນາະ ເປີດຄລິບເປີດພາບມາທາງວັດເດີມື້ນີ້ເນາະ. ລົງມາຜູ້ຄົນຫຼາຍໆ ພີ່ນ້ອງເອີຍ ພຸ້ນເນາະ ລົງມາຊ້ອມຄືເກົ່າພີ່ນ້ອງເອີຍເນາະ. ທາງວັດທາງວາເຮົາ ສຽງສະໜົງສະໄນ ສຽງຕຸ້ມສຽງກອງພີ່ນ້ອງເອີຍ ດັງແຊວໆຢູ່ເນາະ ເຮັດໃຫ້ເຮືອນຄົນເຮືອນໃກ້ບໍ່ໄດ້ຫຼັບບໍ່ໄດ້ນອນພີ່ນ້ອງເອີຍ ພຸ້ນນະ. ທັງເດັກໆນັກຮຽນເນາະ ກະມາຟ້ອນມາລຳກັນຊ້ອມທຸກຄືນທຸກຄືນພີ່ນ້ອງເອີຍເນາະ. ເອົ້າ ໃສລະ ຄືບໍ່ເຂົ້າແຖວນີ້ເນາະ. ວພີ່ນ້ອງເອີຍເນາະ ຈິມມີຢູ່ທາງພຸ້ນເນາະ ໄກພຸ້ນພີ່ນ້ອງເອີຍເນາະ. ເອົາ ກາບທັກທາຍສະບາຍດີພີ່ນ້ອງເອີຍເນາະ ມາພົບມາພໍ້ກັນຕອນເກືອບ 3 ທຸ່ມນີ້ແຫຼະພີ່ນ້ອງເອີຍເນາະ. ທາງພີ້ຊິເປັນຝ່າຍຂອງຜູ້ໃຫຍ່ເນາະ ກຳລັງຊິເຂົ້າທີ່ບໍ່? ກຳລັງຊິເຂົ້າທີ່ເນາະ. ໂອ້ຍ ມືກອງມືຄ້ອງເຮົາກໍໄດ້ພີ່ນ້ອງເອີຍເນາະ ກຳລັງຊິເຂົ້າທີ່ເຂົ້າອັນນັ້ນ ເພາະວ່າຢຸດແຫຼະເນາະ. ຊ້ອມໃສ່ກອງຈິງພີ່ນ້ອງເອີຍເນາະ ຫຼັງຈາກທີ່ວ່າເຮັດກອງແລ້ວເນາະ. ແຕ່ກີ້ແຕ່ກ່ອນເພິ່ນກໍຊິຊ້ອມໃສ່ຕູ້ພີ່ນ້ອງເອີຍເນາະ. ຊິມີ ໂອ້ ກຳລັງຊິເຂົ້າທີ່ເນາະ ກຳລັງຊິເຂົ້າທີ່ ຢຸດໄປເລີຍ. ເມື່ອຍທາງມືກອງມືສະໄນເຮົາກໍໄດ້ພີ່ນ້ອງເອີຍເນາະ ກາງເວັນກະຟ້ອນ ກາງຄືນກະຟ້ອນເນາະ. ທາງພຸ້ນກໍນັ່ງຟ້ອນຄືກັນບໍ່ນະ? ຫຼາຍກຸ່ມເນາະ ເອົາກຸ່ມຊຸມຜູ້ໃຫຍ່ເພິ່ນນັ້ນນະ. ລົງມາຊ້ອມຢູ່ທາງວັດພີ່ນ້ອງເອີຍເນາະ. ແຕ່ກ່ອນແຕ່ເກົ່າກະລົງມາຊ້ອມໃສ່ຕູ້ເນາະ ມື້ນີ້ກອງຮຽບຮ້ອຍເນາະ ກະລົງມາຊ້ອມໃສ່ກອງເລີຍ. ກ້ອງກໍບໍ່ຢາກແຈ້ງຄັກປານໃດພີ່ນ້ອງເອີຍເນາະ ຖ່າຍກາງຄືນກ້ອງບໍ່ງາມເທົ່າໃດຍັງຕື່ມ. ພຸ້ນ ທາງອັນຝ່າຍຜູ້ໃຫຍ່ເພິ່ນໄປທາງພຸ້ນແຫຼະເນາະ ບັດນີ້ຍ້າຍໄປຂ້າງນັ້ນ ບັດນີ້ນ້ອງເອີຍເນາະ ຢູ່ຄົນລະຂ້າງ. ຫຼັງຈາກທີ່ອັນຊ້ອມໃສ່ກອງເນາະ ມາຕອນນີ້ເພິ່ນໄປຊ້ອມຢູ່ທາງພຸ້ນພີ່ນ້ອງເອີຍເນາະ ທາງຝ່າຍຜູ້ໃຫຍ່ເພິ່ນເນາະ. ອັນນີ້ເປັນຝ່າຍນັກຮຽນເຮົາພີ່ນ້ອງເອີຍເນາະ ຕ່າງຝ່າຍຕ່າງຊ້ອມ ທາງນີ້ຊ້ອມໃສ່ກອງເນາະ ເດັກໆຊ້ອມໃສ່ກອງ ທາງຜູ້ໃຫຍ່ເພິ່ນກໍຊິຊ້ອມໃສ່ຕູ້ເຄື່ອງສຽງຊັ້ນຊະເນາະ. ເອົາ ຄົນຫຼາຍມື້ນີ້ພີ່ນ້ອງເອີຍເນາະ ມື້ຄືນນີ້ກໍຫຼາຍເນາະ ເປັນສອງຄືນແລ້ວເນາະ.